ໂອເຄເນາະ ບັນທຶກແລ້ວເນາະ. ທ່ານຜູ້ເບິ່ງທັງຫຼາຍ, ມື້ນີ້ຂ້ອຍຈະມາສອນວິຊາເຄັດລັບຂອງຂ້ອຍ. ເຊິ່ງໃນໂລກນີ້ບໍ່ມີໃຜສາມາດຊະນະຂ້ອຍ. ດຽວຂ້ອຍຈະສອນໃຫ້ເບິ່ງ. ເຊີນເອົາໄປໃຊ້ໄດ້ເລີຍເດີ ທ່ານຜູ້ຊົມຄົງບໍ່ເຊື່ອ. ຂ້ອຍຊິເຮັດໃຫ້ເບິ່ງວ່າເປັນ ວ່າທ່ານີ້ມັນສາມາດເຮັດໃຫ້ຖອນຕົວໄດ້ ເພາະວ່າມັນມີພະລັງພິເສດ. ດຽວເຮັດໃຫ້ເບິ່ງ. ໂອ້ ບິນຂຶ້ນ ຂຶ້ນໄປ ລົງມາ ໂອເຄເນາະ ເຫັນບໍ່? ທີ່ຈິງກູກໍຕັດຕໍ່ແຫຼະເນາະ ມັນບໍ່ມີຈິງດອກ. ໂອເຄເນາະທ່ານຜູ້ຊົມເນາະ ອັນນີ້ແມ່ນຂອງກິນຂອງຕ່າງປະເທດ ນັ້ນກໍຄືຂອງປະເທດຈີນເນາະ ນັ້ນກໍຄືຄຸນພີ່ຂອງກະຂ້ອຍເອງເນາະ ເຊື້ອໄວຣັສ ເຊື້ອໄວຣັສໂລໂຄນາເນາະ ໂອເຄເນາະ ນີ້ກໍແມ່ນເຊື້ອໄວຣັສໂລໂຄນາປະເພດທີ່ມີ ບໍ່ຮູ້ເນາະວ່າມັນແມ່ນຫຍັງ ມີບາງຫຍັງບໍ່ຮູ້ ແລ້ວອັນນີ້ກໍຄືໄວຣັສໂຄໂຣນາເນາະ. ອັນໃດກໍແມ່ນໄວຣັສເບິດຊ່ວງນີ້. ຜູ້ໃດເຈັບຄໍເປັນຫົວເປັນລົມ ເຂົາເມົາເປັນໄວຣັສໂຄໂຣນາພຸ້ນເນາະ. ອາຫານຈີນແມ່ນໄວຣັສເບິດ. ຊິຈະຕາຍວັນນີ້ແລ້ວ ກິນແລ້ວຕາຍມື້ດຽວ. ມັນຈະເປັນຈັ່ງໃດເນາະ ເຊິ່ງເຮົາກໍບໍ່ເຄີຍເຫັນປະສົບການຂອງອາຫານແບບນີ້ເນາະ. ຄັ້ງແລກ ກິນຄັ້ງແລກ ກິນຄັ້ງແລກອີກເນາະທ່ານຜູ້ຊົມເນາະ. ຈະຕາຍໄໝ? ຕົວອະໄລວະ? ເໝັນຂີ້. ທຸກຄົນວ່າມັນຄືຫຍັງເນາະ? ໃຫ້ເດົາຢູ່ໃນໃຈເດີ. ດຽວໄມ່ອະລ່ອຍ. ໜັງຍຳເສັ້ນ ເພາະວ່າເຮັດຈັ່ງໃດກໍຕອນນີ້ປົກໄວ້ ມັນເປັນແນວໃດ ມາເປີດເບິ່ງ. ໂອ້ ມາກໍເປີດເບິ່ງດຳເບິດ. ເອົ້າ ຂໍນຳ 1000 ກີບແດ່ເນາະ. ໂອ້ຍ ສະບາຍດີນຳ ໂອ້ຍ ໄປດີນຳ. ນີ້ເນາະທຸກຄົນເນາະ ນີ້ກໍຄືເງິນ ອັນນີ້ແມ່ນ 5,000 ໂດລາເນາະ. ອັນນີ້ແມ່ນໂດລາ ຄືອາຊີບຂ້ອຍເນາະ ແບບນີ້ເນາະ. ມື້ນີ້ບໍ່ມີຄລິບເຮັດເນາະ ມາຖ່າຍແບບນີ້ລົງເນາະ ວ່າຊິແຕ້ມຮູບເນາະມື້ນີ້. ຄືດຽວກັນຊິແຕ້ມຮູບເນາະຈ້າ. ໂອ້ ທ່ານຜູ້ຊົມ ໂອ້ ນີ້ມັນເປັນອະໄລກໍໄມ່ຮູ້ນະຄັບ ທ່ານຜູ້ຊົມ. ທ່ານໄປສຽບໄຟທາງໃດ? ຄືມັນບໍ່ສຽບໄຟເນາະ ອັນນີ້ເຂົາເອົາສານເຄມີຂອງປະເທດຈີນເນາະ ລຸ້ນໃໝ່ລ່າເກົ່າ. ມັນມີສານຕົວໜຶ່ງແບບໃສ່ລົງຕອນນ້ຳຖອກໃສ່ແລ້ວມັນກົດມານີ້ ແລ້ວມັນຕົ້ມ ມັນມີສຸກນີ້. ເປັນອີ່ຫຍັງທີ່ແປກທີ່ສຸດເນາະທ່ານຜູ້ຊົມ. ກໍເປັນໄຟນີ້ດັກເນາະ. ໂອ້ ອັນຕະລາຍເນາະ ແບບນີ້ເຂົາວ່າໃຫ້ເດົາເນາະ ໜ້າຈະມີສານເຄມີສັກ 50 ເປີເຊັນ. ສານເຄມີລ້ວນໆ. ເຂົາວ່າແຊບເດ້ ເຂົາວ່າແຊບທີ່ສຸດເນຍ ບໍ່ໄດ້ກິນ. ໂອ້ ສະແດງວ່າຄົນລວຍຄົນນັ້ນເຂົາກໍກິນມາໝົດ ຖືວ່າເຂົາ ຮ້ອນກ່ອນນີ້ ຈະເບິ່ງແມ່ ຮ້ອນກ່ອນ. ໂອ້ ມັນອອກໄຟ ອັນຈາກນັ້ນກໍເປັນໄຟແລ້ວ. ໂອ້ ທຸກຄົນນະຄັບ ຄືນ້ຳເປົ່າຕົວນີ້ຄັບ ມັນມີສານເຄມີ ຜົມລັກເອົາໃສ່ເນາະ ຄວາມຈິງມັນບໍ່ແມ່ນເນາະ ຂ້ອຍລັກເອົາສານເຄມີອັນຟຣີກາເຟີມືສຸບໆໆ ໃສ່ເນາະ. ມັນຕົວະໂມ້. ນີ້ໄປຮຽນຢູ່ກໍໄດ້ ໄປຮຽນຢູ່ນີ້ເນາະ. ດູຄລິບນະຄັບທ່ານຜູ້ຊົມ ຜົມຈະຫຼິ້ນລີລາການຍ່າງຖອຍຫຼັງ ເຫັນໄໝ? ໂອ້ຍ ຢ່າງເທ່ ດູແວ່ນ ດູແວ່ນ ຊວບ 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 ຊວບ. ມີສຸກແລ້ວ. ນີ້ມັນຄວັນ ບໍ່ເຫັນຊ້ຳ. ເຫັນວ່າ ແຕ່ມັນຄ່ອນຂ້າງຈະບໍ່ຊັດ. ຄວັນ. ຄອນມັນເລີ່ມໝົດແລ້ວເນາະທ່ານຜູ້ຊົມເນາະ ຄືແບບ ກຳລັງຊິໄດ້ກິນແລ້ວ. ເບິ່ງເຄື່ອງໃນມັນເປັນ ເອົາໄປຟັງສຽງໝໍ້ໆ ໄດ້ຍິນບໍ່ທ່ານຜູ້ຊົມ ໄດ້ຍິນບໍ່? ນີ້ມັນສຽງເຄມີທີ່ເຮົາໃສ່ລົງໄປເນາະ. ໂອ້ໂຫ ຝາອ່ອນເບິດ. ເອີ ລະວັງເດີ ໂລ່ນີ້ແຕກຊະ. ໂອ້ my god ຍັງບໍ່ສຸກ ຍັງບໍ່ສຸກ. ທ່ານຜູ້ຊົມຄັບ ເກັບໄມ້ທູຕົກດິນມາກິນແບບບໍ່ລັງເລເນາະ. ຕ້ອງເຂົ້າໄປຄົນມັນ. ໂອ້ໂຫ ນ້ຳແຫ້ງກ່ອນລະຕິ ໃສ່ນ້ຳໜ້ອຍກະຕິ. ປົກກະຕິໃສ່ນ້ຳໃຫ້ມັນຮອດພີ້ບໍ່? ໝໍ້ໄໝ້ ໝໍ້ໄໝ້ ດຽວໝໍ້ໄໝ້ເດີທ່ານຜູ້ຊົມ. ເສີມເຂົ້າໄປມິດເບິດ. ນີ້ກໍຄືນົກກາງແກເນາະ ຢູ່ໃນປະເທດລາວ ຫຼືປະເທດໄທຈະເອີ້ນນົກພິຣາບເນາະ. ນັ້ນກໍຄືຮັງຂອງມັນນະຄັບ ຢູ່ຕົງນູ້ນ. ດຽວຊູມໃຫ້ເບິ່ງ ຜົມລ້ຽງປະມານເຈັດແປດໂຕນີ້ເນາະ. ກໍຈະຖ່າຍຄລິບກໍພໍແລ້ວເນາະ. ໂອ້ຍ ມີຄົນແຊັດເຂົ້າມາ. ໂອເຄ ບໍ່ທັນເທື່ອເນາະ ບໍ່ທັນຕອບ. ທຸກຄົນນະຄັບ ດູວິວຂອງມັນ. ໄປໝົດແລ້ວ. ສຽງມັນເລີ່ມບໍ່ມີແລ້ວເນາະທຸກຄົນ. ທຸກຄົນ ຄືຕອນນີ້ ໂອ້ ມັນໜ້າກິນຈັງເລີຍຄັບທຸກຄົນ. ດຽວ ເຫັນໄໝ ຜົມບອກແລ້ວວ່າຕິດເຊື້ອໄວຣັສໂຄໂຣນາແລ້ວ. ດຽວເອົາເສັດທຸກຄົນ ເອົາ ເຂົາບອກວ່າຕິດໄວຣັສໂຄໂຣນາມັນຈະໄອແບບນີ້ແຫຼະ. ເອີຍ ອັນຕະລາຍ ຜົມຕ້ອງຖອຍອອກນິດໆນະຄັບທຸກຄົນ ເພື່ອຄວາມປອດໄພເນາະ. ສະນັ້ນເຮົາຕ້ອງຖອຍອອກໄກໆ. ດຽວອອກໄປເຕີມ ດຽວຈະຕິດໄວຣັສໂຄໂຣນາ ເຂົາວ່າເນາະ ເຂົາວ່າໄວຣັສໂຄໂຣນາທີ່ກິນຕິດແລ້ວຈະໄອເນາະ. ເສັດ ໂອ້ຍ ອັນຕະລາຍ ໂອ້ຍ ຕ້ອງຖອຍອອກເຕີມ ອັນຕະລາຍ ອັນຕະລາຍ ເສັດ. ໂອ້ຍ ບໍ່ໄດ້ອັດຜ້າກັນດັງ ເສັດບາດນີ້ນະ ຕິດໄວຣັສໂຄໂຣນາແລ້ວ ເສັດ. ເອົາແລ້ວ ເຮັດຈັ່ງໃດບາດນີ້ ມີຢາແກ້ບໍ່? ໂອ້ ມີແລ້ວເນາະ ຢາແກ້. ຢາແກ້ກໍຄືກິນຕໍ່ໃຫ້ຕາຍ. ໂອເຄເນາະ ໄວຣັສໜ້າຈະໝົດລິດແລ້ວເນາະ ແຕ່ລະຕ້ອງຊູມເຂົ້າໄປຕື່ມ. ດີເນາະທີ່ວ່າໄວຣັສບໍ່ລະບາດໃຫຍ່ເນາະ. ໄວຣັສຕ້ານບໍ່ໄດ້ຜົນງານຂອງຄົນ ຢູ່ໃນຄວາມຈິງ. ເຫັນໄໝ? ໄປນະຄັບ ໂອເຄເນາະ ກໍຜົມມັນດື້ນະຄັບທຸກຄົນ ກໍຜົມມັນດື້ ກໍຜົມຈະມາຂະໂມຍດູສົມບັດຂອງຄຸນພີ່ນະຄັບທ່ານຜູ້ຊົມ ທ່ານຜູ້ຊົມ ນີ້ນະຄັບຄືສົມບັດຂອງຄຸນພີ່. ເຮີ້ຍ ມັນໄມ່ໃຊ່ ອັນນີ້ເນາະທຸກຄົນເນາະ. ມື້ນີ້ເຮົາກໍມາຂະໂມຍເບິ່ງສົມບັດອັນລ້ຳຄ່າທີ່ບໍ່ມີໃຜສາມາດຊື້ໄດ້ ຍ້ອນບໍ່ຂາຍ. ໂອເຄເນາະ ອັນນີ້ໜ້າຈະແມ່ນ ໂອ້ my god ເຫັນໄໝ? ອັນນີ້ນະຄັບທຸກຄົນ ທຸກຄົນໜ້າຈະເດົາອອກນະຄັບວ່າຜູ້ນີ້ແມ່ນໃຜກັບໃຜນະຄັບ. ນີ້ກໍຄືພະລາຫູ ອັນນີ້ກໍແມ່ນ ອັນນີ້ແມ່ນໃຜບໍ່ຮູ້ເນາະ ອັນນີ້ກໍແມ່ນໃຜບໍ່ຮູ້ເນາະ ອັນນີ້ກໍແມ່ນໃຜບໍ່ຮູ້ເນາະ. ໂອ້ ອັນນີ້ແມ່ນສາວຈີນ ຊິງຊົງຊັງຊຶງ ແລະນີ້ກໍຄືພາບໃນຕຳນານ ຕຳນານຫ້າລົບ. ໂອ້ ດຽວໆ ໂອ້ ພາບນີ້ຍັງບໍ່ໝົດ. ນີ້ກໍຄືພະເອກຊິງຊົງຊຸງຊື ແລະນາງເອກສຽວຍອງຊື. ອັນນີ້ແມ່ນອີ່ຫຍັງ ເດົາບໍ່ອອກເນາະ ແລະນີ້ກໍແມ່ນໃຜກໍບໍ່ຮູ້ເນາະ ເອື້ອຍເພິ່ນຈະແຕ້ມໃຫ້ຫຼາຍຄົນສົມຄວນເນາະ. ນີ້ ອັນນີ້ແມ່ນຮູບເອື້ອຍເພິ່ນແຕ້ມເນາະ ນີ້ໄງ ແຕ້ມໃຫ້ຫຼາຍຄົນ. ນີ້ ແຕ້ມແບບລວດເລັວພາຍໃນ 10 ນາທີ. ນີ້ຄັບ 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 ແລະນີ້ກໍໜ້າຈະແມ່ນໝູ່ຂອງເອື້ອຍເຮົາເນາະ. ອັນນີ້ເຮົາກໍບໍ່ຮູ້ເນາະແມ່ນໃຜ ອັນນີ້ກໍບໍ່ຮູ້ເນາະແມ່ນໃຜ ອັນນີ້ໃນໂຄງສ້າງ ອັນນີ້ບໍ່ຮູ້ເນາະແມ່ນໃຜ. ໂອ້ ມັນມີຫຼາຍສົມຄວນເນາະ ແຕ່ວ່າເຮົາບໍ່ໄດ້ເບິ່ງທາງໃນມັນນະ. ນີ້ໆ ມີຈັກໃບນີ້ ເຮົາບໍ່ໄດ້ເບິ່ງເນາະ. ຕົວຢ່າງເຮົາອອກມາເນາະ ນີ້ຈະເປັນໂຄງສ້າງແບບງ່າຍໆ ວາດໃນ 10 ນາທີ. ໂອເຄເນາະ ວາດໃນບໍ່ຮອດ 30 ຕົວນີ້ເນາະ ຕົວນີ້ນີ້ໄງ. ໂອ້ໂຫ. ດັອກເຕີ ຊຸບເປີຟື ໃຫ້ຜົມອ່ານ ບໍ່ຮູ້ເນາະຊື່. ອັນນີ້ກໍຄືມືກ້ອງ ໂອ້ໂຫ ມືກ້ອງຢ່າງເທ່. ແລ້ວນີ້ກໍ ໂອ້ໂຫ ຊົງຜົມຢ່າງສວຍ. ໂອ້ ອັນນີ້ເປັນຮູບໄກ່ນະຄັບທ່ານຜູ້ຊົມ ອັນນີ້ເປັນຮູບໃຜ? ໂອ້ ຄືຫຼໍ່ແທ້ເນາະ. ມື້ໜ້າແບ່ງໃຫ້ແດ່. ໂອ້ ຢ່າງເທ່. ແລະອັນນີ້ ມີຄົນຢູ່ ກຳລັງແດກອາຫານທີ່ມີສານເຄມີ. ແບ່ງໃຫ້ເດີ. Oh my god. ໂອ້ ຄົນນີ້ຫຼໍ່ຈັດ. ຕູ້ປິດນ້ຳກ້ອງ ຕູ້ປິດນ້ຳກ້ອງເອີ້ນແຫຼະ. ໂດຍໆ ຄົນນີ້ຫຼໍ່ຈັດ. ໂອ້ໂຫ ໂອ້ໂຫ ອະໄລກັນເນຍ? ໝົດແລ້ວເຫລອ? ໂອ້ ໝົດແລ້ວເນາະ. ແມ່ນນະກູ. ເພາະສະນັ້ນຢ່າລືມກົດໄລ ກົດ Subscribe ນະຄັບ.